ဆန္ဒ198ကြည့်လိုက်ဒီနှစ်ပါးကစလုံးတစ်လုံးမှားသွားတော့ကာမနဂရကာမကယွာနဂရကမြို့ဒီကြားထဲမှာမြို့မို့ယွာမို့ကိုနိဂမလို့တော့ဒီဇနဗရမတော့နိဂမနိဂမဆိုတာမြို့ကလေးရောအဲ့ဒါမြို့ကလေးဆိုတာဆေးတုံးကတော့မြို့ဆိုလို့ရှိရင်ဈေးရှိတဲ့တိုင်းရှိရင်အဲ့ဒါဒီနိဂမဆိုတာဈေးတော့ရှိတယ်တိုင်းမရှိတဲ့မြို့နဂရဆိုရင်တိုင်းလည်းရှိတယ်နော်ဇနဗရကြတော့တော်တော်များများသုံးတယ်ဇနဗရရဲ့သုံးတော့ဇနဗရအပြီးတော့ဇနဗရကိုရိုက်ထင်လိုက်အဲတော်တော်များများတော့ဇနပုတ်ဆိုပြီးတော့သုံးတာဒါပါဘာသာပြန်တာမဟုတ်ဘူးပါဠိစလုံးကိုတက်ရိုက်ယူလိုက်လူတို့ရဲ့နေရာရတစ်ခါတစ်ခါကျရင်ဇနဗရကစစ်ကြံလာလို့တဲ့အသေးပဲသံဗုဒ္ဓေလိုလေအဓိပ္ပာယ်အဓိပ္ပာယ်သနာပရအခါကကြရင်တိုင်းလိုလေသုံးတယ်နိုင်ငံလိုလေသုံးတယ်ကြီးတိုင်းကြီးပေါ့အခါခရိုင်လိုလေသုံးတယ်ငယ်ပဲလိုလေသုံးတယ်အာပြီးတော့နေရာတစ်ခုရဲ့အစိပ်ပိုင်းကိုလည်းသူကဇနဗရလို့တော့တိုင်းနိုင်ငံတစ်ခုရဲ့အစိပ်ပိုင်းတစ်ခုကျေပြန့်တဲ့ရတ္ထေတာကိုလည်းဇနဗရလို့တော့တယ်ကျင်းမြောင်းတဲ့ရတ္ထေတာအဖွဲ့စည်းပုံကမျိုးမျိုးဖြစ်တာနော်အဲဒီအဖွဲ့စည်းပုံကတော့ဇနဗရလို့မဆိုဘူးကာမဆိုရင်ဒါသေးတယ်ပေါ့နဂရဆိုရင်တော့ကြီးတယ်ပေါ့နိဂမကတော့သူတို့နှစ်ခုကြားမှာရှိတယ်ကာမဆိုရင်သေးတယ်နိဂမဆိုရင်နဂရဆိုရင်ကျေပြန့်တဲ့ရဝံနိဂမဆိုရင်ကြားပေါ့နော်ကာမနိဂမနဂရဇနဗရကတော့ဒါတွေအားလုံးလည်းတွားကျုံးဝင်နေတဲ့သဘောရှိတယ်သူရဲ့ဖွင့်ဆိုချက်ကြီးတော့တိုင်းပြည်လောင်ကျဲတဲ့အကျဉ်းဝန်လည်းဇနဗရလို့တော့တိုင်းပြည်ရဲ့အစိပ်ပိုင်းတစ်ခုလည်းဇနဗရလို့တော့မြန်ဒါကတော့စကလုံးနဲ့ပတ်သက်ပြီးတော့ပြောတယ်ပြီးခဲ့တဲ့ဘက်ကသင်္ကန်းစာဟောင်းနောက်တမျက်နာကိုသွား199ဒီအရီကတော့ဒီစာပိုက်ကတော့တတ်တဲ့ခေါ်ရခြင်းကြောင့်ဘလို့တတ်တဲ့မြည်ခြင်းအကြောင်းကိုရှင်းပြရင်ဆိုလိုရင်တော့ပုံစံကြည့်လို့ရှင်ဟိုနားလဲနေမှာ
တက်တိတ်မှာတဲ့အမျိုးအစားအချင်းချင်းနဲ့ပြောမယ်ဆိုရင်၃မျိုးရှိရင်တာမေညာအပြာယဘာဝတာမေညာတရိတ်အပြာယတရိတ်ဘာဝတရိတ်ဆိုပြီးတော့၃မျိုးရှိတယ်၃မျိုးထဲမှာဒီကာကြီးကာကြီးတာမညာတရိကတဲ့နော်ဒီသူ့စကလုံးတွေကလိန်သုံးပါလုံးဖြစ်နေလိန်သုံးတို့တာမညာတရိလို့ခေါ်တယ လေသုံးပါလုံးနဲ့သက်ဆိုင်လို့တာမေညာတနည်းပြောမယ်ဆိုတာမေညာတရိတ်ဖြစ်ခဲ့မယ်ဆိုရင်သူကပုံလင်းနဲ့ပုံလင်းအဋ္ဌိလင်းသုံးမျိုးဖြစ်နေပုရိသနဲ့တူတာလည်းဖြစ်နေတယ်စိတ်သားနဲ့တူတာလည်းဖြစ်နေတယ်အဋ္ဌိလင်းကညာတို့အဋ္ဌိဆိုတဲ့စလုံးနဲ့တူတာလည်းဖြစ်နေတယ်အဲ့ဒီတာမေညာတရိတ်မှာတကအမျိုးခွဲတွေအများကြီးရှိတယ်ဗျာ15ခုရှိတယ်အဲ့ဒီတိုင်းမှာမှဒီမှာအပိစဒရိတ်ဆိုတာသွားကြည့်မယ်အပိစဒရိတ်အပိစဆိုတဲ့စလုံးလေးကနောက်ကဒရိတ်ကအဲစကလုံးရဲ့အမျိုးအစားပြောတာရှေ့ရအပိစတတိယမျိုးအစားအဲဒီမှာတာမညတရိတ်မှာအမျိုးအစား15ခုရှိတယ်15ခုထဲမှာပထမမျိုးအစားကိုအပိစ္စတရိတ်လို့ခေါ်တယ်တော့အပိစ္စဆိုရဲစကလုံးရဲ့အဓိပ္ပာယ်ကဘာလဲဆိုရင် generation ကိုပြောတာကသူကသာသမီမြေးမြင့်အပိစ္စဆိုတာသာသမီမြေးမြင့်အမျိုးအနွယ်အစဉ်ဆက်ကိုပြောတာသာသမီအမျိုးအနွယ်အဘိဇာဆိုတာသားဖြစ်တယ်သမီးဖြစ်တယ်သူရဲ့မြေးမြစ်ပေါ့ဒီအဘိဇာဆိုရဲအဘိဘေကိုကိုစားပြုမဲ့နောက်ကဆက်ပေးတဲ့စလုံးပေါ့နောက်ကဆက်ပေးတဲ့စလုံး suffix ကိုခေါ်မှာပေါ့ဒါလည်းရှိတယ်ဆိုလို့ချင်းနာနာယနာနာနာနေယနီကနိနီကနေယနဝနေရနောက်ကဆက်ပေးတဲ့စလုံးလေးတွေကတဲ့ဒီသာသမီအမျိုးအနွယ်ဆိုတော့အတိပ္ပယ်ရှိပုံစံကြည့်ကြအောင်ပုံစံကြည့်ရင်ပို့ရှင်းသမီးနဲ့နေရာမှာကြည့်လိုက်။ငူရင်းကဝတိဋ္ဌ။ဒါတိတစလုံးတစ်ခုပဲ။နောင်တစ်ခုပဲ။ဝတိဋ္ဌ and now ka na set lai de na ja ra now ka set lai de zaglo ma no suffix di na ka ba wa ku sa pyu le so lo shin pali zaglo ne so yin apisa apisa wa ku sa pyu le myanmar lo ja ra a myo nwe a sin set ko pya ta အမီမြေမြအကအမျိုးပေါ့နော်အမျိုးနယ်အစဉ်ဆက်ဒီအဘိဆာ
ตาตมีอยู่หน่วยတော့เทพยาเนี่ยตู้โกอเปสะဆိုတဲ့စလုံးတိုင်းမရေးပဲねตู้โกကိုစားပြုတဲ့စလုံးလေးတွေဆက်ပြလိုက်တာအဲ့ဒါဘာရှိလဲဆိုတော့နာရှိတယ်နာယနာရှိတယ်နာနာရှိတယ်နေရှိတယ်နေရှိတယ်ပါနော်အဲ့နာနာယနာနာနာနိတခြားတွေလည်းရှိသေးတယ်မဟုတ်ဘူးဒီမှာတွေ့ရတာနာနာယနာနာနာနိဝတ္တိထာဆိုတာလူတယောက်ရဲ့နာမည်ဝတ္တိထာဝတ္တိထာဆိုတာလူတယောက်ရဲ့နာမည်ဒီမှာကြည့်လိုက်ရင်ဝတ္တိထာတာတဲ့နော်ဝတ္တိထာကလူတယောက်နာမည်သူ့နာမှာတဆက်လိုက်တယ်ตาနေမှာตาကြီးဖြစ်သွားတာဝတ္တိထာတဒါပိုင်ဆိုင်မှုပြရင်ဣဝတ္တိထာဣရေးချက်မပါအောင်နော်စလုံးပါလိုက်ဝတ္တိထာဆိုတာနာမည်ပဲနောက်ကตาဆက်လိုက်တော့ตาကြီးဖြစ်သွားတော့ဝတ္တိထာတဝတ္တိထာဣအပိစံအပိစံဆိုတာตาဒီတော့ตาလို့တည်းပြန်ဝတ္တိထာဣตาအဲ့တော့ဝတိထဖြစ်သွားတယ်ဝတိထနာဆက်လိုက်တယ်နာဆက်တဲ့အခါမှာဒီနှစ်ခုပေါင်းလိုက်တဲ့အခါကျတော့စကလုံးကဘာဖြစ်သွားလဲဆိုဝတိထဖြစ်သွားတယ်အဲ့တော့ဒီမှာတော့ကဝတိထဒီမှာကျတော့ဝတိထအဲ့ဒါလေအတန်လေးကြောင်းပါဒီမှာဝတိထဒီမှာဝတိထအဖြစ်လို့ဝါကဝါဖြစ်သွားတယ်လေဆိုတော့ဒီဝတိထကတစ်လုံးနဲ့ပဲရှိတယ်ဝတိထနဲ့နာနဲ့ပေါင်းလိုက်တဲ့အခါကျတော့ဝတိထဖြစ်သွားဒီနာပြောက်သွားတယ်မမြင်ဘူးအဲမမြင်ရတာဘာကြောင့်လဲဆိုရင်တချို့ကလည်းမြင်ရတယ်သူကတော့အများရန်ဒီနာဆိုလို့ရှိရင်grammar သဘောအရပြောတဲ့အခါကျတော့သူကနဆိုတာ consonant သူ့နောက်မှာအဆိုတဲ့ vowel ရှိတယ်ဒီနှစ်ခုပေါင်းတဲ့အခါမှာဒီမှာနဖြစ်တယ်ဒီနထဲမှာတကယ်လို့သာ vowel မရှိရင်ဒီတိုင်းနေဒီနထဲမှာ vowel ရှိတဲ့အတွက်ကြောင့်ရေးတဲ့အခါမှာအတက်မရှိဘူးအပြည့်အတက်မရှိဘူးဒီတိုင်းရေးထားဒီနာရဲကနေဘာဝဲဆက်ထုတ်လိုက်လို့ရှိရင်ဒီနာက consonant ပဲကျန်တော့တယ်ဆိုရင်ဒီပုံစံမျိုးအတက်ကလေးနဲ့နေတယ်အဲ့ဒီအတက်ကလေးနဲ့နေတဲ့နာကိုဘာလို့ခေါ်လဲဆိုရင်အနုပန်လို့ခေါ်တယ်နာအနုပန်နာအနုပန်တတိပစ္စည်းများဒီကွာမူရင်းစလုံးလေးเนาะမူရင်းစလုံးကိုကအဓိပ္ပာယ်ပြောင်းအောင်လုပ်တာနောက်ကနေပို့ပေးလိုက်တာရှေ့ရမလားဘူးနောက်ကနေပို့ပေးလိုက်အဲဒီနောက်ကနေကတ်ပေးတဲ့စလုံးလေးကိုเนาะတတ်တိတ်လို့ခေါ်တယ်အဲ तू ကရှေ့ကစလုံးကိုအဓိပ္ပာယ်ပြောင်းပလိုက်အဓိပ္ပာယ်ပို့ထွက်လအောင်လုပ်လိုက်အဓိပ္ပာယ်ရှေ့ကစလုံးကိုအဓိပ္ပာယ်ပို့ထွက်လအောင်လုပ်တဲ့အတွက်ကြောင့်သူ့ကိုတတ်တိတ်လို့ခေါ်တယ်။သူကစကလုံးနှလုံးပေါင်းတာမဟုတ်ဘူး။ရှေ့ကပြောခဲ့တဲ့သမတ်တုန်းကနောင်နှစ်ခုပေါင်းလိုက်တယ်။ထုံးစံတိုင်းဆိုရင်နောင်ဝိဘတ်နောင်ဝိဘတ်အဲ့လိုလာတယ်။အဲနောင်တိုင်းနောင်တိုင်းကိုဝိဘတ်မဆက်ဖဲနဲ့နောင်နှစ်ခုသုံးခုပေါင်းဆက်ပြီးမှနောက်ဆုံးနံပုတ်နောင်ကိုဝိဘတ်ဆက်လိုက်တယ်။အဲ့ဒါကိုသမတ်လို့ခေါ်တယ်။အခုဒီတတ်တိတ်ကြတော့မဟုတ်ဘူး။နောင်တစ်လုံးကိုအဓိပ္ပာယ်ပြောင်းဖို့အတွက်နောက်ကစကလုံးမပေါင်းမင်းနဲ့စလုံးလေးတွေပေါင်းလိုက်တာအဲ့ဒါကိုပစ္စည်းလို့ခေါ်တယ် suffix ပေါ့နောက်ကနေပို့ပေးတဲ့ပစ္စည်းအဲဒီရှေ့ကစလုံးကိုအဓိပ္ပာယ်ပြောင်းအောင်လုပ်တဲ့အတွက်ကြောင့်သူ့ကိုတတ်တိတ်လို့ခေါ်တယ်တတ်တိတ်အဲ့ဒီတတ်တိတ်အလုံးလုံးမဲ့ရှေ့ကစကလုံးကိုအဓိပ္ပာယ်ပ
ปูมีอะไรลงไหมนอกจากนี้ปูเบียสกลงเลยดูปิซี่เลยดูตัดปิซี่ลงก่อนไอ้ที่ตัดปิซี่ก็มีอะไรพี่นูบันปานีนูบันกูว่าน่าสรุปน่านูบันนูบันกูดีรู้ว่าตัวเอกรานะอยู่เจ้าตัวกูจะท่าเสียงบูเพราะสัตว์ที่เอกรากูขอดีด่าเราก็มาเสียอะไรเส้นสายไปก็ลูกเราทุนานุบังกูเสียดียาดีกูดีมาวัดได้ท่ายังไงคือเป้ามาเป้าในการจะดีน่าก็เจ้าของดีน่าผมไม่มีอะไรดีอาก็ฟาวเวสโรดีมาฟาวเวสี่เดียดีเดียมาเลยฟาวเวสี่เดียสิฟาวเวตคู่เจ้าว่าเลยก่อนฟาวเวตคู่ด้วยกันมาฟาวเวตคู่กับเจ้าว่าเราฟาวเวก็อาสุรเราไม่มีอะไรก่อนดีมาดีมาเจ้าเราตัวมีอะไรดีมาเจ้าเราไม่มีอะไรดีมาฟาวเวอีเจ้าเราไม่มีอะไรสโลว์จิตเราเฉยมีอะไรดีก็ฟาวเวอาสุรชื่อมาเลยตัวออริจินมาเลยอาชื่อนะส่วนไม่มีอะไรก่อนไม่มีอะไรเป็นแม่ตัวลุนน่าลุนอยู่เจ้าฟ้าเราโมก่อนนักคุชิลูกนักคุเจ้าฟ้าเราชื่ออะกูดีมาน้าก็คุยได้น้าก็สนับดูได้มาอาฟ้าไว้สิดีน้าก็เจ้าวันดูเจ้าตัวลูกสี่เนี่ยนะดูสี่พี่เด็กตัวเราดูว่าเจ้าวันดีจะลงลงกูไล่ได้ขนาดมาดูว่าเจ้าวันมันยังดูเจ้าตัวเลยสั้นดูเจ้าตัวเลยขนาดมาดูภาษาแบบพี่เด็กเลยให้เราก็เบี้ยวจังสี่พี่เด็กสั้นเจ้าตัวเราเบี้ยวน้องเดลงูน้องก็ปีสี่เดือนสไลด์ได้ขามาไอ้ที่น้องปงสามจังตัวเนี่ยตอนนี้ยังมาตามจังตัวเนี่ยไอ้จังตัวเนี่ยด้วยจังเนี่ยทุนนั้นรูปแบบส่วนตัดดีจังน้องในตายุคของลงเส้นเอกรามมาบาลีสกลูมาลงเส้นเอกรามมาบาอุส่วนเนี่ยก็อีอาซาอเลโซสุรากะอาซามาเล็บเช่นเนี่ยเล็บมาเล็บเช่นเนี่ยแต่ว่าซาบอกกับโบเนี่ยส่งมาเลยพี่เนี่ยสกลงเยอะสัตว์แล้วมันสกลงเยอะเลยสกลงเยอะสูตอนนี้ยายามาอาตันดูกันเลยอาชื่อตัวเนี่ยอากันเลยอาชื่อตัวเนี่ยอีกันเลยเอพี่ล้านเนี่ยอูกันเลยโอพี่ล้านเนี่ยอาตันปูพี่ก็ย้าวอะไรก็ชีวอะไรก็ดาวโอดีลูกคนโอดีสระจีบวอะไรลูกเด็กเป็นที่คนมาประเทศบ้านนั้นตัวนั้นมาโอดีสระจีบวอะไรตัวเด็กคนที่นี่มามูยสลงนี่มาฟาวเออากันนี่มาอาชีวอะไรก็อาจารย์ชีวอะไรก็อาสันอาจารย์ดูเลยอาสันอาจารย์ชีวแต่ก็อีวะอีอีธรรมะโมอีก็เอวเจ้ามาเนี่ยถ้าสาพัดได้ขามาแล้วแต่เยี่ยชาลุด้วยอ่ะสาพัดได้ขามาดีมันตัวอีทุกพี่วันของสโลมันจีนันตัวอีทุกลูกพี่มาแล้วก็อู้อู้วะมุยมาสิจ้าก็อู้ดาวมันบอกอู้ว่าจะช่องเงินดาวมันจะช่องเงินไอ้ที่อันนี้เบลก็จะวางอะไรสักรู้สิโอ้บ่เนาะสาเรมาสินะสโลเนมาสินะตัวทุยชาจะวางละสโลนี่ขนาดด้วยมั้งนอกจากกูน่ารู้น่าสไลเมย์นายน่าสไลเมย์นาน่าสไลเมย์นี่สไลเมย์บ่ไอ้ที่มาเจ้าตัวเมสลงเลยอ่ะดีน่าที่มันนายน่ามาเลยน่าเจ้าว่าไหมนาน่ามาเลยน่าเจ้าว่าไหมอาน่าเวจังเองนี่มาเลยน่าเจ้าว่าไหมอีเวจังเองเอร่างกูตัวนุบันลูกคนเลยน่าอนุบันดีแต่ใจกูเปลี่ยนเลยขนาดมาที่สลงเลยเจ้ามาเปลี่ยนลงเนี่ยน่าอนุบันตัวที่จะน้องก็เสด็จไปสิริเวชีกาสลงนี่อุนานะสไลเมชีกาสลงนี่อุนายนานะสไลเมชีกาสลงนี่อุนานะสไลเมชีกาสลงนี่อุนีนะสไลเม
ดีนะนายนะนานานี่อย่าพาได้ไปเลยสิตัวตาตะมีโหลได้เปียอะမျိုးโหลได้เปียตาตะมีเมียเมียอမျိုးโหลได้เปียธรรมสังฆามาเลยสิแหละดิดาก็บะดุอမျိုးบ่เนาะไอ้โหลမျိုးပြောได้คํามาว่าเสียดอหละဆိုရင်လည်းဒါသူကနာမည်ပဲดอหละနောက်ကดอမြဆိုရင်လည်းဒါနာမည်ပဲအဲ့ဒါပဲခုနကဝတိဋ္ဌဆိုတာနာမည်ပဲဝတိဋ္ဌဆိုတာနာမည်ဓမ္မစာမှာကြတော့ဒီကောင်လေးကดอละตดอละဤตဒေါ်လာရဲ့တာပေါ့နော်ဓမ္မစကံမှာကျတော့ဣအစာရဲ့တော့တာပေါ့ဣတာလို့တည်းဗျာဒီကောင်လာဒီကောင်လေးကဒေါ်လာဣတာဆိုရင်ဒေါ်လာကနာမည်ပဲနောက်ကဣကပိုင်ဆိုင်မှုပြရတယ်တာသူ့ရဲ့တာအဲ့လိုမျိုးသူကပြောချင်တယ်ဓမ္မသမန္တောလဣတာလို့ပြောချင်တယ်အဲလိုမျိုးလိုပဲဝတိဋ္ဌဣတာလို့ပါဠိလိုပြောချင်တဲ့အခါမှာဒီဝတိဋ္ဌနောက်မှာဣတာလို့အဓိပ္ပာယ်ရမယ်ဒီနာလေးဆက်လိုက်ဒီနာလေးကဣတာလို့အဓိပ္ပာယ်ရဘယ်လိုမှတ်မယ်ဆိုရင်ဒီနာလေးကဣတာနဲ့အဓိပ္ပာယ်တူတယ်ဒီနာယနာကလည်းဣတာပေါ့နော်နာနာကလည်းပဲဣတာနိကလည်းဣတာလို့အဓိပ္ပာယ်ရအဲ့လိုဒီမှာနာလေးဆက်လိုက်ဒါဝတိဋ္ဌကတော့ဝတိဋ္ဌပဲဒေါ်လှနဲ့တူတယ်နာလေးကဗာနဲ့တူလဲဆိုဣတာနဲ့တူတာဝတိဋ္ဌနာဆိုဝတိဋ္ဌဣတာသို့တော်ဒီနှစ်ခုကအဲ့လိုကြီးတော့မနေဘူးပေါင်းဆက်သွားတယ်ပေါင်းဆက်သွားတဲ့အခါမှာခုနကပြောတဲ့အတိုင်းဒီထဲမှာရှိတဲ့နာအနုဘံဒီမှာအဒီနာအနုဘံကပျောက်သွားပျောက်သွားတဲ့အခါမှာဒီအကဒီထဲကိုရောက်သွားတယ်လို့ဆိုင်တယ်ပြေတော့ဘာဖြစ်သွားလဲဆိုတော့ဒီမှာဝမ်းမှာငကိုကရှိတာကသူ့ကိုခွဲထုတ်လိုက်မယ်ဆိုရင်ဝါအဝါကဘီရောကွန်ဆနန့်အဲ့ထက်မှာဗာဝေအရှိဗာဝေအဖြစ်တဲ့ဖြစ်တဲ့အတွက်ကြောင့်ဒီမှာဝါကအတန်တိုနဲ့ဖြစ်နေတာအဲ့ဒီမှာနောက်ကနခုနပါလာတယ်ပျောက်တော့ပျောက်သွားတယ်အဲ့ဒီနာပါတဲ့အတွက်ကြောင့်သူကဒီမှာအတန်ရှိသွားတယ်အကလည်းအတန်ရှိဖြစ်သွားတယ်အဲကြောင့်လို့ဝတိဋ္ဌနဲ့နာနဲ့ပေါင်းလိုက်တဲ့အခါကျတော့ဝါတိဋ္ဌဖြစ်သွားတယ်ဝါတိဋ္ဌဝတိဋ္ဌနဲ့နာပေါင်းတော့ဝါတိဋ္ဌအဲဝတိဋ္ဌနာပါဝတိဋ္ဌကနာမည်နာကအပိစ္ဆလို့ဒီပြန်ရတယ်ဟမ်အဲသူရှင်မှာဘာရှိလဲဆိုရင်ဝတိဋ္ဌရဲ့နောက်မှာဟာတာရှိတာဘာလို့ဆိုနောက်ကတာဆိုတော့ဣတာလို့ပြောမှအဆင်ပြေမှာပေါ့ဝတိဋ္ဌဣတာစာလို့ရင်ဝတိဋ္ဌတာပေါ့နော်ဝိပတ်ဖြောင်းလိုက်တော့ဝတိဋ္ဌတာဝိပတ်မဖြောင်းဘဲနဲ့ပြောမယ်ဆိုရင်ဝတိဋ္ဌဣတာဒေါ်လှဣတာဒေါ်မြားဣတမိအဲ့လိုမျိုးပြောလို့ပဲဝတိဋ္ဌဣတာဆိုဝတိဋ္ဌနောက်မှာတာဝိပတ်ရှိတယ်ဝတိဋ္ဌတာအပိစံတာအဲ့ဒါကိုဒါလေဒါကြတော့အပြည့်ရေးထားတာပေါ့နော်ဝတိဋ္ဌတအပိစံလို့ရေးမယ်ဆိုရင်ဘယ်လိုလဲတော့သိတာပါအဲ့လိုမျိုးမရေးဘဲနဲ့ဒရိတ်အနေနဲ့ရေးခြင်းနဲ့ဆိုရင်ဝါတိဋ္ဌောလို့ရေးလိုက်ရတယ်ဝါတိဋ္ဌဝါတိဋ္ဌလို့ရေးလိုက်ရဝါတိဋ္ဌဆိုရင်ဒါဝတိဋ္ဌဣတာလို့အဓိပ္ပာယ်ရဝါတိဋ္ဌဒီကရေးချက်မပါဘူးဆိုရင်ဝတိဋ္ဌဒီလူရနာမည်ဝတိဋ္ဌမူရင်းစလုံးတစ်လုံးကိုမူရင်းစလုံးကိုအဓိပ္ပာယ်ပြောင်းလဲအောင်ပိုများလာအောင်အဓိပ္ပာယ်တွေပိုလာအောင်လုပ်ပေးတဲ့နောက်ကနေဆက်ပေးတဲ့ပစ္စည်းကိုဒါတရိပ်ပစ္စည်းလို့ခေါ်တယ်တရိပ်ပစ္စည်းအဆက်ခံထားရတဲ့စကလုံးကလည်းတရိပ်တမတ်ဆိုတာ
น้องนักผู้ป้องทานเนี่ยต้องกูเลี้ยงกูป้องทานเลยบ่ตัดได้สระกันมูยน้องกูอันนี้เป็นเจ้าเลยตัวน้องกันสกลงเลยดิปิซิลีดิบ่ดีมากกว่าปิซิลีดิป้องสับปีสับฟิสลีดิป้องสับปีป้องทานอะไรอะไรกันมาชี้ยาสกลงอ่ะป้องทานเจ้าวันอันนี้เป็นอะไรเจ้าวันป้องทานเจ้าเนี่ยสระลงว่าเจ้าตัวนั้นบ่กูน่ารู้เว้โอ้ฟาวเวลี่อาจารย์ชิงกันอาการนี่อาวุธยังตัวเดียมูยังอ่ะอีการนี่อาวุธยังตัวเดียมูยังอู่อู่การนี่อาวุธยังตัวเดียไอ้เราอยู่ยังตัวเราโวดีพี่เดียวจ้าโวดีสุดาตู้บ้านบาดูอะไรสักตันตู้ตัวนั้นเนาะน้องก็ป้องสไลด์เดียมาแต่คู่กับเจ้าตัวเนี่ยไอ้เจ้าตัวอะไรการนี่สักชิ้นมาเนาะสกลงมาตอนนี้มาชี้จะฟ้าไว้แต่คู่กับตันเชิงมาไอ้เราจะเราโวดีพี่เดียวจ้าวัดเดทานาบอกวัดเดทากันนามเองวะนากันสไลด์เด็กมาตู้ยาตู้กูซ่าตู้ยาเด็กยาบาลเลสเองอาเบซ่าอาเบซ่าเด็กเป็นสิ่งนากนากตัดใจเอาเลยเอลูเป็นวันเส้นสายบอกงานที่ตู้เองแล้วคุณนากสบีเดสลงเลยยาบาลเลสเป็นสิ่งเดียวนากสบีเดสลงเลยกันคาร์คาจ้าเองเดี๋ยวไปยามย้ายอยู่ตัวทีน่าเลี้ยงกันที่คุณเรียนมูน้องตัวนี้จะรอน้องเดียวย้อมเอลิกาจะรอสัปดาห์เดียวพามันไม่ดีอยู่เช่นเดิมเช่นเดียกันจะรอแต่ว่ากูจะเลี้ยงสิรอถ้าเราสาวกันกูเลยถ้าเราสาวกันที่สโลงกันภายในที่สาวท่าเลยบ่เนาะเออเรามีตัวพอบีอะไรบ่เนาะได้ยังบ่อินเตอร์ไลน์บ่กราม่าเช่นเราอีเช่นเราบ่ถูกต้องทีสโลว์เนี่ยเดี๋ยวไปน็อตมิวเนี่ยตัวปอลเวนเชนช่างตัวเปลี่ยนยีบยาไอ้ตัวมิวน็อตมิวเนี่ยปอลเวนเชนช่างยีบยาเราจีบีรอทีสโลว์อ่ะบ้านในบ้านในป้องซาทาร์เลยป้องซาทาร์เลยใช่ไหมบ้านเลยตัวนักเลี้ยงกันบ้านเดี๋ยวไปสิเดี๋ยวไอ้ตัวมิวเปลี่ยนพ่อในห้องตัวชักราสาวกูจีเดนี่เดียร์ไอ้เราธรรมสิริยาสันตินี่ดูก่อนธรรมสิริยาสันตินี่ใช่ไหมไอ้เดี๋ยวไปอยู่ในป่าเลยวะเนาะอะดีมาเราจะลงอ่ะบาระดวาซาบาระดวาซาบาระดวาซาเราก็น่าสุดละอีตาวะเนาะบาระดวาซาเองน่าดูจิมชงเมเนจิเมส่วนบาระดวาซาตาอับปิสันวิยาบาระดวาซาเดียวเองนั่นเองดูเดียวเองนั่นเองที่ว่าตาสไลด์เด็กอาจจะอีปุริตาตาปุริตานะปุริตากายยาวจ้าปุริตายาวจ้าเอาการตาสไลด์เด็กอาจจะตากาเนี่ยมีบาดาเปียนรู้ยังอ้าลูบาดาเปียนเลยยังอีลูบาดาเปียนเลยยังยาวจ้าอ้ายาวจ้าอีไปสายปุริเนี่ยสูงสิ่งอีลูเปียนอ่ะดีตาสไลด์เด็กจังดีตาตากาตาจีพี่ว่าดีปุริตัตตาดีตาตาจิพิวาราเนาะตาสไลด์เด็กอาจจะเนาะปุริตัตตาพิวาราปุริตัตตาปุริตัตตาตาจิพิวาราปุริตัตตายาวจ้าอาทำให้ยาวจ้าอีไอ้ใจแม่ดีมาบาระดวาซะเป็นสายมุอีโลเดเบียจันนาตาสไลด์เราอีตามาเส้นดีมาอ่ะอย่างนั้นบาระดวาซะตาบาระดวาซาอีอเบสันตาดีบ่ดินนาลีกาปะทุโกซาปิตเลยซินดีตาวิบันเนอเบสะโกโกซาปิเรดรุนาเรอะอีดินนาลีโกอีตาอีตาอีตาโลบาระเปียงบ่โกรมะนากาอีตาอีกาวิบัตตังเนาะตาตาซารออเบสะซุเรสะลงอะลาอีตาโลเดเบยดารออลวยပြောราดตูก็รออเบสะอเดเบยถ้าสมมติเราเสียเจ้าหนี้ในวิบากอีกบาระดวาซาอีตาบ่เนาะถ้านากาอีตาโลดิเนี่ยตู้ก็อธิบายพออีรอบาระดวาซาตะอัปปิสังบาระดวาซาอีตา
อภิสันตาดีภาระดวาโซกูดีมายาวดอดีมาเลยภาระดวาซะดีมาเลยภาระดวาซะดีมาออออขึ้นนี่นะก็subject case ขึ้นนี่ในด้วยจังภาระดวาซะวิบากมาไปมาปี้တော့ตีเสร็จแล้วเนาะตีอ่ะนี่ออปองเนาะภาระดวาซอขึ้นอ่ะปุริตอไดเลยบ่ดีมาเลยวาไตถะวาไตถะอีตาบ่เนาะตีเสร็จออปองในคาจรวาไตถะขึ้นอ่ะสกลงนี่ก็တော့ตัวโหสกลงตะลงเนี่ยเลยขึ้นลาไปဆိုရှင်วิบากเสร็จไปอ่ะนะปฐมาวิบากตีวิบากเสร็จไล่มั้ยဆိုရှင်วาไตถะขึ้นวันน่ะวาไตถะဝတိထာဣတာဒီမှာလဲဘာရဒွာဇာဣတာအဲ့ဒီတိုင်ကျတော့ဘာရဒွာဇီဆိုရင်ဘာရဒွာဇာဣတမိဒါကျတော့စိတ်တန်နဲ့ဆိုရင်ဘာရဒွာဇံဘာရဒွာဇာဣအမျိုးဒီမှာကျတော့ဘာရဒွာဇာဖြစ်သွားတဲ့အခါမှာမိန်ကလေးအတိတ်ပဲရအောင်လုံးကြီးတင်ဆံကတင်ပေးရတယ်ဣပေါ့နော်အဲ့ဒီလိုပေါ်လွင်အောင်ဤဆက်ပြရအောင်ဒါတခါဒီမှာဂောရမနာဂောရမတအပိစံဂောရမတဂောရမဤအပိစံတာရီဂောရမဂောရမဤတာဂောရမီဂောရမဤသမီးဂောရမံဂောရမဤအမျိုးဗလာဒီဝတအပိစံဗလာဒီဝဒီမှာဂောဓမဗရဒွာဇမှာအတ္တမရှိဘူးဗရဒွာဇပဲပြီးတော့လေဗရဒွာဇဒီမှာလေဂေါရမဘာဖြစ်လို့မရှိနေလဲဆိုတော့ငကိုကလေးကသူကဒီမှာဘာဂေါဆိုပြီးတော့သူကအတန်အစီဖြစ်နေလို့ပေါ့အတန်အစီဖြစ်နေလို့ဒီမှာတော့ငါဝါဝါပေါ့နော်အတန်အတူဒါကြောင့်မလို့ပြီးသွားတဲ့ခါမှာဝါကနေဝါဖြစ်သွားတယ်ဒီမှာငကိုလေးကဘာဂေါဆိုပြီးတော့အတန်အစီရှိတယ်ရှေ့ဆုံးစလုံးမှာဒါကြောင့်မလို့သူကဂေါရမဘာရဒွာဇာဆိုပြီးတော့အတန်အတူတူပဲဖြစ်နေတယ်မနော်နောက်ဆုံးဝိဘက်ကတော့ဆက်ပြီးလို့ဖြစ်လာအဲ့ဒါဆင်မစင်းစမ်းနေအခုဒီမှာကျတော့ဗလတ်ဒေဝသူကမူရင်းစလုံးဗလတ်ဒေဝဆိုတဲ့လူနမ်းနေနာကဣတာလို့တဲ့ဗျာအဲ့တော့ဒီမှာတအပိစံအဲ့တော့နာကိုဒီတိုင်းမရေးပဲနဲ့သူ့ရဲ့အသေးပဲတိုင်းပုံခေါ်ရေးတော့ဒီတိုင်းဖြစ်တာဗလတ်ဒေဝတအပိစံအဲ့ဒါဝမဒီနှစ်ခုကိုမြုပ်လိုက်ပြီးတော့နာဆက်လိုက်တဲ့အခါမှာဒါနဲ့တည်းကတန်ဖိုးတူပဲဒီလိုနားလည်အောင်အဲ့လိုဆက်လိုက်လို့ရှိရင်ဒီမှာနာရှိတယ်consonant ပေါ့နော် vowel ရှိတယ်ဒီ consonant ကပြတ်သွားပျောက်သွားတဲ့အတွက်ကြောင့်ဒီထဲမှာမတွေ့ရတော့အာကဆိုတော့ဒီထဲမှာမတွေ့ရပါတော့အာဆိုတော့ဒီထဲမှာပေါင်းသွားတော့မတွေ့ရဒီနာပျောက်သွားတဲ့အစားဒီမှာအတန်ချိန်မဲ့ချိန်မဲ့ဆိုလို့ရှိရင်တော့နောက်ကစလုံးကနှလုံးစင်လည်းမဖြစ်ရအကချိန်မဲ့စလုံးကအတန်အတူဖြစ်ရဒီကုဏအတန်တို့ဆွဲနေရမှာဘယ်ကနေပဲချိန်မှာလဲဆိုတော့ဒါပုံသေးပေါ့ဒါတော့မှတ်ထားရမှာပေါ့နော်အာရှိတယ်ဆိုရင်အာကိုချိန်မယ်အီအီရှိတယ်ဆိုရင်အေကိုချိန်မယ်ပေါ့ဥဥရှိတယ်ဆိုရင်အောကိုချိန်မယ်ဘိုးဒီဆိုတာအာအေအောပေါ့နော်အာအေအောဒီမှာပြောတယ်အာအေအောအာရှိရင်အာကိုချိန်မယ်အီအီရှိမယ်ဆိုရင်အေကိုချိန်မယ်ဥဥရှိမယ်ဆိုအောချိန်မယ်ဘိုးဒီမှာဒီစဒီဝါရှိတဲ့မူရင်းကနောက်ကနားဆက်လိုက်တဲ့အခါမှာဒီမှာပြီးတဲ့အခါကျတော့ဘာလဒီဝတိစောအောပြောတော့ဘာလဒီဝဘာလဒီဝဤတာပေါ့နော်ဘာလဒီဝီဘာလဒီဝဤသမီးဘာလဒီဝံဘာလဒီဝဤအမျိုးနောက်ကဒီမှာဝတုဒီဝနော်ဒေါ်လဒေါ်မြင့်လို့ပဲဒါနာမည်ပေါ့နောက်ကနဝတုဒီဝတဝတုဒီဝဤအပိစံတာဒီဝါဝါတုဒီဝဒီမှာလဲနောက်ကနားဆက်တော့ဝါကနေမှာဝါဖြစ်သွားတယ်ဒီမှာနားနားဆက်တာဆိုတော့နောက်ကစလုံးကနားပျောက်သွားတယ်အကထဲမှာဝင်သွားတယ်ပေါ့နော်မမြင်ရဘူးပေါ့ဒီမှာမောက်ကန်လားမောက်ကန်လားဆိုနာမည်မောက်ကန်လားနောက်ကနာယနာဆက်တာဒီမှာနာလေးကအနုကံသူ့ကိုဖြောက်ပလိုက်တာအဲ့ဒီနာယနာကလည်းဒီနာနဲ့အဓိပ္ပာယ်တူတယ်နာရဲ့နာယနာရဲ့နာနာရဲ့နိရဲ့အဓိပ္ပာယ်ဘယ်လိုတူတာလဲဆိုရင်သူ့ကိုပူဇော်ပြုတာကတာဝိပန်နဲ့အပိစံတာဝိပန်နဲ့အပိစံ
มากันละสันนั่นเองมากันละนั่นเองตากะอีตากะตามากันละอีตาสอนมากันละยันโอเลยที่มาจีละนายันนั่นสระเวดีเจมาน้ากระบจะว่าเลยพาจันเลยสอนอาญาณะที่มาสิเลยอาสิเลยยาสิเลยน้าสิที่มาโน้บจีนี่นะเราตีเสบีอบยังขนาดปุริตอได้ตัวตัดได้พิวาบิสเนน้าตุกพิวาตัดได้น้ามันน้ามามาตัวตั้มแม่น้าตัดได้น้าสบิยาสีน้าตั้มแม่นั้นตัดได้นั้นนั่นตุกพิวาลูซินตัววิบัสเสบีไรเดียววิบัสเสบีได้ขนาดตีเสบอบยังเนาะปงเลยปุริตานี่เลยดูเรศรอมากันละยันโอพิวาละแล้วมากันละก็มุยันน้าตุกนั่นแม่ตุกนั่นแม่เนยมันดูนามานายนัสไลเดนายนัสเบเมดีมานากาเจ้าวารอเยชาเยยาเยนายเวจันน์มากลายนามากลายอิตาปิโรมามากลายอิตาปิโรมาดิสอบยานามากลายโนมากลายยันอิตาตมีวะมากลายยนาอันยูมากลายอันยูนายนายนานายมากกันละนานะมากกันละตาอับิสันมากกันละนะแล้วดีมาจิไลเองนายนะนานะดีมาเลยน้าบาเลยน้ากับเจ้าวันดีน้าจีกับเจ้าวันดูกันดีน้าจีเจ้าวันก็สายเลยค่ะมาดีมาบาจันละสมากกันละนะดีมายิ่งช้าสิเลยที่มันนั่งเฉยๆที่มันยิ่งช้านั่งเฉยๆเนาะที่นั่งเฉยๆแบบว่าเมากันแล้วนะแล้วก็ที่มันนั่งเฉยๆนั่งเฉยๆแบบว่าเลยตัวแบบว่าเลยสักที่แบบมาเชื่อกันรู้ว่ารู้บ้ารู้ที่มันว่ารู้แต่ตอนไม่เชื่อแบบว่าไม่เชื่อนะสักนักบุกเรียกกันตัวแต่เชื่อพี่เนี่ยแล้วก็เลยที่มันนั่งลงเสียพี่เนี่ยแต่ยังรู้ตัวแต่ไม่เชื่อแต่เช่นยังไม่เช่นยังอ่ะรอนักวิศวกรงานแต่เชื่อพี่นี่ตระทำไว้นักการนักลงทุนพี่นี่ตระบ่นักลงทุนพี่นี่เราไม่เชื่อมั้งอีสานเราคุณนายบอกนะเชื่อหน้ากันอาสามาเลยเชื่อหน้าเนี่ยเลี้ยมาเลยแต่เชื่อหน้าเนี่ยสู้มาเลยเชื่อหน้าเนี่ยรู้ก่อนคุยด้วยได้สโลนี่อ่ะรออาสาไปมาไปเอฟเอฟพี่นี่เราคุยอ่ะอาสาไปมาไปเชื่อหน้าอะไรกันทอนี่มันทอนั่นตาทอนั่นตาอาเบสันทอนี่ทอนั่นอีตาทอนั่นอีตาสรุปเช่นมันนิสัยเลยนิสัยตัวดีมันมุดานานุบังมุดานมุยเนดีมันนิสัยเลยสักตัวค่อยทุลักทุเลเช่นนาอีน้าอีกอ่ะดีน้าเขาก็ชอบไปชอบไปปีต่อดีอีกอ่ะดีน้าประมาณเดือนแรกตอนนั้นสมัยทอนี่ใช่ไหมทอนี่ดีอาก็มุ่ยสโลดีอีเล็กอ่ะเป็นอะไรเลยส่วนดีนี่ก็ละนี่ก็ปังสไลเดียกันนี่ก็ปังสไลเดียกันนี่มาสิเดียน้าจีอะไรเจ้าวันเจ้าวันยังตุบย้อนได้เนาะตุบย้อนได้แต่เชื่อมาแล้วนี่อะไรกันไม่ใช่เหรอแต่ดูพี่นี่มาตัวใช่เนี่ยแต่ดูมองนักเรียนการที่มาดูสุดแต่แต่ใช่ใช่ไหมตัวโหดีนักเรียนพี่พี่ได้ใช่ไหมตัวมาเบี้ยวเนาะเบี้ยวเนาะดูนี่บ้างนะแต่น้องไม่ใช่เหรอที่มาหน้าหน้าตัวน้องเบี้ยวกว่าเลยที่มามุ้ยงานเลยน่าจีบานอกจากเสบียเลยสโลมาเลยน่าจีบานอกจากน่าจีเสบียเลยสโลมาน่าจีเบี้ยวกว่าถ้าอย่างดีลงยืนอยู่ที่มาเดินไล่ตัวดูนี่เบี้ยวไอ้ลงที่เดียร์เบียร์ละเลยส่วนดินนี่อ่ะนะดินนี่เดียร์เบียร์ไปเลยส่วนอีตาเราเดียร์เบียร์ภาษาเบียร์ได้คำนะโดนะอีตาอ่ะรู้แบบเดียวถ้าวันต่อวันนี่เมื่อคนไหนก็วันต่อวันนี่ก็ภาษาเบียร์สิเลยส่วนตาอีวะนะอีตาก็เราอีวะอ่ะเบสันตาอีตาเราเดียร์วาตวะวาตวะเลยนี่ก็อีตาวาตวะอีตาแล้วตัวอภิเยเลยค่ะจะเราวาตวะได้อภิสัม
ส่งเงินยี่ได้ขนาดเราวันตุ้ยตอนนี้ในเนี่ยยี่เราวันตุ้ยวันตัวมาวันตุ้ยมาวันตัวก็นั่นไม่ได้ดีเพราะว่าเราไม่ได้เลยอะหาได้ไม่ยากเลยส่วนอีตาเราได้ไหมแต่จะบอกได้สิว่าตากุยเมนตาพยาเราได้ไหมแต่จะบอกได้เลยก็ไม่ใช่ตากุยเมนตาพยาตากุยเมนตาพยาอีกนะแล้วก็นี่บ่อีตาเราได้ไหมแต่จะบอกได้อเบสันอะไรมาเลยแล้วก็ที่มันน่าจีบชอบเลยชอบเราที่มาฟาวเวจันเนี่ยไอ้ฟาวเวก็ใช่มันยาวแต่จะบูดีดีมาเลยอาจารย์งานมาเปลี่ยนมาเปลี่ยนหน้าการดีมาดาวตัวนั่นลงอยู่เลยการเนี่ยยานเนี่ยเบาขึ้นการจีเนี่ยจับเล่นเนี่ยเบาขึ้นทุกตัวตัวยีทุ่มมาแล้วรูมีก็ไม่ยิ้มยานเนี่ยเบาลงสิ่งตัวบีฮันเนี่ยกัดยานเนี่ยเบาเนี่ยบีฮันเนี่ยกัดแต่นั่นลงอยู่แล้วนะนอกจากนั้นแล้วโซลูชันเนี่ยตัวเชื่ออาจารย์ไม่ใช่ทุ่งนาแดนส์ดีมาดีมาวาชิงวันดีมาแล้ววาชิงวันดีมาแล้วพาสวีดอาจารย์เอาชิงวันไอ้แดนส์ดีมาแล้วตาชิดเดนเอาเนาะตาจับบุตรชิดเดนเอาไม่ใช่นอกจากสโลงอ่ะลงเส้นนี้เนี่ยด้วยจังเชื่อสโลงอ่ะแต่ดูเนี่ยเป็นนิยามเองถ้าดูยาบาลีลังกุชทงจังอาจารย์ก็มาเปลี่ยนแต่ที่สุดละพาวเปลี่ยนอะไรเสียงหูยันสโลงหูนอกจากสโลงลีตุลงป้องไปเลยเอล่าเสียงไอสโลงลีอธิบายได้เชียร์สโลงหูยันสโลงอ่ะเปลี่ยนมาเปลี่ยนในสุดละเชียร์สโลงอ่ะเราเปลี่ยนกว่าหูเชียร์สโลงอ่ะอธิบายมาชัดดีกว่าอธิบายเส้นว่าอธิบายพอละเอลูมิวเส้นว่าอธิบายพอละอธิบายที่ยากยากละตัวบ้านเราลบไปเลยพิซซี่เลยดีกว่าตัดได้พิซซี่ลูกคนอันนี้ตัดได้พิซซี่สัตว์อะไรสักลูกคนตัดได้บ่ลูกคนดีมาตันยูสระกูน่ารู้น่ารู้เส้นอะไรตันยูตันยูคอลงเส้นเอกราอายุส่วนนั่นลงเส้นทางเราเปล่าแต่การสูญเสียจะยาวเราได้ไหมถ้าตันยุบไปถ้าตันยุบนิพพานาสิแล้วก็นิพพานาอะไรอีกล่ะดีมันนั่นลงเส้นทางเราไปจังถ้าตันยุบแต่คนนั้นแต่จะสูญเสียดาวเล่นนั่นลงลุยเลยการที่เนี่ยจะเปลี่ยนเส้นทางแล้วนอกจากสโลงอ่ะนายุพินีตัวละครเนี่ยนะที่มาดีมุ่ยสโลงนอกจากน่ารู้นี่รู้สไลด์เด็ดที่รู้อะไรได้ขามาแต่เปลี่ยนละไม่เปลี่ยนละเส้นทางได้ขามานอกจากสโลงอ่ะดีชินีได้สโลนเนี่ยมาเลยคุณน่ะสโลนส่วนเนี่ยมาตะลงลงก็เจอแล้วบอกมาถ้าแต่ก้าส่วนถ้าตะลงถ้าตะลงบอกอ่ะรู้เจอแล้วโอ้วัดตะคุลงก็เจอแล้วบอกแต่ก้าส่วนวัดตะคุลงก็เจอแล้วไอ้ที่มาชินีสโลนบางเรื่องจริงนะน้าก้าไอ้ขลาก้านั่นลงเส้นทางไม่สูงอันนั้นส่วนไอ้ตัวโหดีไม่พิวาอู้เลยที่มาลงจริงจังโหดีไม่พิวาไม่พิวาส่วนอันนั้นมาเจ้าหนูพิวาแต่มาเจ้ามาตัวน้องกันน้าป่าเลยสลงนี่เสพยาโนเลยเสพยาเมลูมูยังกูนายกมูลาตระวะมูยังกูนายกอาพี่นี่ไหมเอพี่นี่ไหมโอพี่นี่ไหมไม่พิวาตู้พิวามาเลยที่อยู่พิวามาเลยไอโอพิวามาหนูกูเรียกไอโอพี่นี่เลยพิวามาเลยที่ตัวเดียวกันแต่ทีนี้ก็เป็นการตัดดิ
တတ်တဲ့အကြောင်းပေါ့နော်တရေလို့ခေါ်တာအဲ့တော့ဒီအပိစတရေရဲ့သဘောကိုနားလိုက်ရင်ကျန်တဲ့15ခုလောက်ရဲ့အသေးပြန်အတူတူပဲခုနကပြောသလိုပေါ့နောက်ကဆက်ပြီးတဲ့စလုံးလေးကအသေးပြန်တော့ပြောင်းသွားမှာပေါ့နော်အဲသဘောတရားကဒါပဲနောက်ကလာဆက်ပြီးတဲ့စလုံးလေးဆက်ပြီးလိုက်တဲ့စလုံးလေးကအမျိုးမျိုးဖြစ်တယ်အမျိုးမျိုးဖြစ်တဲ့အခါမှာတော့အကုန်လုံးသိဖို့တော့ခက်တာပေါ့အဲ့တော့သဘောတရားအဖြစ်တော့အတူတူပဲဒီအပိစတရိတ်ကိုနားလဲတယ်ဆိုရင်သဘောလေးစဉ်းစားမိတယ်ဆိုရင်ဒါ15ခုလုံးရဲ့အဓိပ္ပာယ်ကဒီတိုင်းပဲပြောရမှာတမတ်တော်ကလည်းဒီတိုင်းပဲလေရှေ့စလုံးနဲ့နောက်စလုံးပေါင်းတယ်အရှိကအဖြစ်တော့အဲ့တိုင်းလေဝိပတ်တစ်လုံးပြီးတစ်လုံးဝိပတ်ဆက်ရမှာမဆက်တော့ဘဲနဲ့ပေါင်းပလိုက်ပေါင်းတဲ့အတွက်ကြောင့်အဓိပ္ပာယ်ဘာသာပြန်လာပြီးတော့နည်းနည်းကွဲသွားတာပေါ့နော်ပေါင်းတဲ့စလုံးပေါ်မှာမူတည်ပြီးတော့အဓိပ္ပာယ်ပြန်တဲ့ပုံစံလေးကွဲသွားတယ်အဲ့ဒီတိုင်းပဲနောက်ကဆက်ပြီးတဲ့စလုံးပေါ်မှာမူတည်ပြီးတော့အသေးပဲပြန်ရတာပဲကွဲလွဲသွားတယ်သဘောတရားအဖြစ်တော့အတူတူပဲမူရင်းမူလနောင်တစ်ခုကိုနောက်ကစလုံးလေးတွေပေါင်းပြလိုက်တဲ့အခါမှာမူရင်းမူလနောင်လေးကအသေးပဲပိုကျယ်ပြန့်သွားတယ်ဒီမှာဝသိဋ္ဌပဲအဲ့ဒါကိုမှနောက်ကဆက်လိုက်တော့ဝသိဋ္ဌတွေမကတော့သူ့ရဲ့တားအဖြစ်အသေးပဲရောက်သွားဝသိဋ္ဌရဲ့တားအဖြစ်သွားတယ်အဲ့လိုမျိုးအသေးပဲကြီးကျယ်ပြန့်အောင်ထုတ်ပေးတဲ့ဟာကိုဒါတတ်တိတ်လို့ခေါ်တယ်ဒီမှာရှင်းရတော့ပါဠိလိုအဓိပ္ပာယ်ဖွင့်တာပေါ့နော်တတိတဆိုတာကို definition ဖွင့်တာတေတံဟိတံတတိတံတေတံထိုနံပုဒ္ဒိုလ်ဤဟိတံစီးပွားဤတတိတံနံပုဒ္ဒိုလ်ဤစီးပွားဝိဇ္ဇောဆိုတာ definition လို့ထားတာအာဒီ definition အရဆိုရင်နံပုဒ္ဒိုလ်ဤစီးပွားဖြစ်သောကျော်ရှားလိုက်နာအဆရှိသောပစ္စည်းတတ်တိတ်မီခုနနာဆိုတဲ့စလုံးလေးဆက်လိုက်တဲ့အခါမှာမူရင်းစလုံးကိုနာလေးဆက်လိုက်တဲ့အခါမှာမူရင်းစလုံးကအသေးပဲကျယ်ပြန့်သွားတယ်အဲကျယ်ပြန့်အောင်လုပ်တဲ့ဟာကဒါတတ်တိတ်လို့ခေါ်တယ်အဲ့ဒီပစ္စည်းဆက်ထားတဲ့စလုံးကတတ်တိတ်ပုံထိုပစ္စည်းနဲ့တွဲဖက်ရသောပုံများနဲ့မကင်းစကောင်းသောအဝိနာဘဝနေရာဖြင့်တတ်တိတ်ပုံဒါကတော့နည်းနည်းနားလည်ရခဲ့တယ်အဲဒီတတ်တိတ်ဆိုတာဘာကိုပြောရလဲဆိုရင်မူရင်းစလုံးကိုကျဲပြအောင်အတိပဲကျဲပြအောင်လုပ်တဲ့နောက်ကပိုးလိုက်တဲ့ပစ္စည်းကိုတတ်တိတ်လို့ခေါ်တာနောက်ကပိုးလိုက်တဲ့စကလုံးလေးကိုတတ်တိတ်လို့ခေါ်တာအဲ့ဒီတတ်တိတ်လို့ခေါ်တဲ့စကလုံးအတွဲခံထားရတဲ့စကလုံးကတတိတ်ပုတ်ဖြစ်သွားတယ်တတိတ်ပုတ်လို့ခေါ်တာအဲ့တော့နောင်မျိုးစားတယ်အဲနောင်ဆိုတဲ့နေရာမှာသမတ်လို့ခေါ်တဲ့နောင်ရှိတယ်တတိတ်လို့ခေါ်တဲ့နောင်ရှိတယ်အဲ့ဒီမှာထားရတော့ဖတ်ဆန်သွားကြတယ်ဒီကရေဘကပရိဟာနိတိပြပါအာဒီဟာဒီတိပြရမမမပရိဟာနိတိဟဲ့ပထမအကြောင်းအရာပေါ့နော်အဲတိုင်းကြီးမှာမစတိုင်းကြီးမဆောက်ရရှင်ရဲ့အကြောင်းအရာနံပါတ်1အခုဒီဒုတိယပိုင်းကိုသွားအောင်ကိန္တိတေအာနန္ဒသုတံသုတံဆိုတာကရိယာအဲ့ဒါကိတ်ကရိယာလို့ခေါ်တယ်နောင်မျိုးစားတစ်ခုပဲသူပြောခဲ့တဲ့နောင်ကသမတ်ဇလုံးနှလုံးပေါင်းထားတဲ့အရာလဲနောင်ပဲသမတ်ဇလုံးနှလုံးပေါင်းထားတဲ့နောင်ကိုသမတ်လို့ခေါ်
ဒီနေ့တော့အမျိုးနောက်ကနေစလုံးလေးလုံးပေါင်းပြီးတော့အသေးပင်ပြောင်းလဲသွားအောင်တိုးပတ်လာအောင်လုပ်တဲ့နောင်းကိုကြတော့လှုပ်ထားတဲ့နောင်းကိုကြတော့တရိတ်လို့ခေါ်တယ်အဲနောင်းကိုနောက်ကဆက်ပြီးတော့ဒီကိတ်ကြတဲ့ခါကျတော့ root root ကိုနောက်ကနေပစ္စည်းလေးဆက်ပြီးတာတတိယကျတော့နောင်း suffix ပေါ့ဒီကိတ်ကြတော့ root suffix အဲ့လိုသွားတာဒါကိတ်စကလုံးမယ်ကိတ်နောင်းမယ် the passive verb ရတယ်သူတန်ကိုကြားပြီလို့ဒေဗျံသူတန်ကြားအပ်ပြီလို့ဒေဗျံအဲကိန္တိတေအာနန္ဒအာနန္ဒကတော့ဒါခေါ်တယ်စကလုံးမယ်အာနန္ဒတေတန်ဒီကိန္တိအမေတို့လင်သူတန်ကြာတနီလို့အဓိပ္ပာယ်ရောအာနန္ဒဒါစဉ်းစားကြရမလို့သူခေါ်ရဲစလုံးမယ်တေတင်တိတာကတ္တဘုတ်ကိဉ္တိဘေတို့လည်းသူတံကြာတနီဝေစီတမက္ကတဏိပတံတိတမက္ကဝုဋ္ဌံတိတမက္ကဝေစီကရဏီယဝေစီကရဏီယနိကရဏတိအဲ့တော့ဒီမှာတဏိပတံတိဆိုတာကရိယာတဏိပတာနောက်ကအန္တိစရဏနပိစ္ဆဝံဝိပရေးတဲ့ခါမှာတဲ့ဒါလေးဆက်ရမှာလဲဆိုရင်တပ္ပစံဆိုတိအန္တိပါနော်တိရအနေကိအန္တိရညာကိ second person ဆိုရင်တိထဆက်ပြရမယ်ပြောတာပိစုတ်ဗံဝချရေးတာ first person ဆိုလို့ရှိရင်မိမအဲ့ဒီတဲကနော်အဲဒါတပ္ပစံဆိုတော့တိအန္တိဆက်ထားတာဝိဇီဝိဇိမင်းတို့သည်လို့တဲ့ဗျာတမက်ကအညီအညွတ်တမက်ကဆိုညီညွတ်တယ်လို့တဲ့ဗျာတမက်ကဆိုညီညွတ်တယ်လို့တဲ့ဗျာအဲနောက်ကယောဂိပတ်ဆက်အာပြောင်းတော့ပုရိတာတိုင်းပဲတမက်ကညီညွတ်ကုန်ပြီဒါလည်း subject case ပဲဒါလည်း subject case ပဲနောက်က active voice ကရိယာပါနော်တဏိပတံတိစီဝေတမက္ကညညွတ်ကုန်သည်ဟောက်တော်ဝါဆိုတာလည်းထည့်ပေးရအောင်ဟောက်တော်ဝါတဏိပတံတိစီဝေကြကုန်၏နောက်ကနောက်ကရိယာတစ်ခုကဝုဒ္ဓဟံတိအစီအဝေးမှထကြကုန်၏နောက်ကရိယာတစ်ခုကအာကဝေစီကရဏီယာနိဝေစီကရဏီယာမူရင်းကတော့ဝေစီပဲသူကစလုံးတွဲလိုက်တဲ့ခါကျတော့အတန်ဤရနေဤပြောင်းလာပါဝေစီကရဏီယာနိဝေစီမင်းတို့ပြုတ်ဝဲတို့ကိုဝေစီကဝေစီမင်းပဲကရဏီယာဆိုတာပြုတ်ဝဲယောဂိဘဆန်လိုက်တော့တို့ကိုကရွန်တီပြုတ်ကုန်
အဲ့တော့ဝေစီသမက္ကတန်တိပတန်တိပေါ့နော်ဝေစီကကတ္တဘုတ်အင်းသမက္ကလည်းကတ္တဘုတ်ပဲဟုတ်တော်ဟာဆိုရင်ထည့်ပြီးပါလားဗျာဟုတ်တော်ထည့်လိုက်တော့အဲ့ဒါဘပုံစံမျိုးဖြစ်သွားတာတန်တိပတန်တိဝေစီတို့ဒီညီညီညွတ်ညွတ်အစီဝေးကုန်ဤအကံတမက္ကဝုထန်တိဒါကရိယာတစ်ခုပေါ့နော်ဝိဇိဝိဇိတို့ဒီတမက္ကညီညီညီညွတ်ကုန်ဒီဟုတ်တော်ပြေဟုတ်တော်ဒီစီဝေးမှထားကုန်ဤအဲတမက္ကညီညွတ်ကုန်ဒီဟုတ်တော်ပြေပြီဝိဇိကရဏီယာနိဝိဇိတို့ဤပြုဝယ်တို့ကရဏီပြုကုန်ဤကရိယာ၃ချက်ပေါ့နော်ဝိဇိတန်တိပတန်တိဝိဇိဟုတ်တန်တိဝိဇိဝိဇိကရဏီယာနိကရဏီကရဏတိမှာကရဏတိဣတိဣတိဤသို့သုတံပြန်ပြီးတော့ထည့်ပါလားဗျာ။ဇာအဖူးသလောပေါ့။ကေန္တိတေအာနန္ဒသုတံကေန္တိတေအာနန္ဒသုတံဘာပြောရလဲဆိုတော့အာနန္ဒမင်းဘလို့ဇာဖူးသလဲ။အဲ့လိုပြောတာ။ဝိဇီတမက္ကတန်နိပတန်တိဝိဇီဘီဟာညီညီညွတ်ညွတ်စီဝေးတယ်လို့ဇာဖူးသလား။အော်တမက္ကဝုထန်တိညီညီညွတ်ညွတ်စီဝရပြီးတယ်လို့ကြားဘူးသလားတမက္ကဝိစီကရဏီယာနိကရဏီသူတို့ဟာနော်အာဒီသူတို့လောရမယ်အလို့ကိုညီညီညွတ်ညွတ်လုပ်တယ်လို့ကြားဘူးသလားဤသူမေးတယ်ပေါ့နော်ကြားဘူးသလားအဲ့ဒီခါမှာဆီအန္တတာပြန်မေးတယ်သူတံမေတံဗန်းတိသူတံမေတံဗန်းတိအာမေတ္တမဒီမှာမေတ္တမသွားတွဲနေမေဧတံမေဧတံမေဧတံကိုအတံဖြောက်လိုက်တဲ့အခါကျတော့မေတ္တံဖြစ်သွားတယ်ဒီအေလေးကပြောင်းတယ်ဒီနှစ်ခုကတွဲထားတာ contract လောက်ထားတာအင်္ဂလိပ်စာမှာ I am ကို A ဖြောက်ပြီးတော့ M လုပ်လိုက်တယ်လို့ပဲအဲဒီမှာဒီကောင်ဖြောက်ပလိုက်အီဖြောက်ပလိုက်ဘာသာပြန်ရင်တော့အဲအစီအတိုင်းဘာသာပြန်ရတာအဲသူတံမေအီတံမေသူတံကဒါကံဟောကရိယာဖြစ်တဲ့အတွက်ဆိုမေကို subject ကိုတတိယနဲ့ရေးတာမေငါသည်မေငါသည်အီတံဤစကားကိုသူတံကြားပါပြီတပည့်တော်ဒီတိုင်းကြားဘူးတယ်လို့ပြောတာဘလို့ကြားဥတာလဲဆိုရင်ခုနအတိုင်းပဲဘောနော်ဝိဇီတမက္ကတန်တိပတန်တိဝိဇီတွေကားတဲ့ညီညွတ်ညွတ်စီဝေးတယ်စီဝေးကြကုန်အဝိဇီတမက္ကဝုထန်တိဝိဇီတွေကညီညီညွတ်ညွတ်စီဝေးမှစီဝေးပဲမှထားကြတယ်စီဝေးတော့လုပ်တယ်ပြီးတော့တရားတော်ဘာပြောဆိုညင်းကုန်ပြီးထွက်သွားတယ်အဲ့လိုမျိုးမဟုတ်ဘူးစီဝေးပုံမှန်လုပ်တယ်စီဝေးစီဝေးလုပ်တယ်စီဝေးမှလည်းညီညွတ်ညွတ်အာစီဝေးတဲ့ပြီးတော့လည်းညီညွတ်ညွတ်ပဲအကတမက္ကဝိစီကရဏီယာနိကရဏတိသူတို့လောရမယ့်အလုပ်တွေကိုလည်းဝိစီတိုင်းကလောရမယ့်အလုပ်တွေကိုလည်းညီညီညွတ်ညွတ်လုပ်ကြတယ်လို့ပြောတာပြီးတော့မှဒီမှာဣတိဤသို့ရှေးကသူတံဆိုတဲ့ကရိယာပြန်ထည့်ပါဣတိဤသို့သူတံကြာအပ်ပြီဣတိဤသို့အဝါစမြတ်စွာဘုရားကိုရှောက်ထား၏ပေါ့နော်မြတ်စွာဘုရားကမေးတာကိဉ္တိတိအာနန္ဒသုတံအာနန္ဒမင်းဘလို့ကြားဘူးတလဲ။နော်ဝိစီတမက္ကတန်တိပတန်တိတမက္ကဥဒ္ဒန္တိတမက္ကဝိစီကရိညာနိကရဏတိတိဝိစီတွေဟာညီညွတ်ညွတ်ဆွေးနွေးကြတယ်တိုင်ပင်ကြတယ်သူတို့ဆရာဆရာလုပ်ကြတယ်လို့ကြားဘူးသလား။အဲ့လိုမေးရင်အဲ့တော့အာနန္ဒကပြန်ပြောတယ်သုတံမေတံဗန္တိအရှင်ဘုရားတပည့်တော်ဤသို့ကြားဘူးပါ။ဘလို့ကြားဘူးလားလဲဆိုတော့ဝိစီတမက္ကတန်တိပတန်တိတမက္ကဝုဒ္ဒန္တိတမက္ကဝိစီကရိညာနိကရဏတိဝိစီမင်းနေရညီညွတ်တိုင်မင်းနဲ့ဆွေးနွေးတယ်သူတို့လုံးဆန်စီရဲ့အလုပ်တွေကိုညီညွတ်ပဲလုပ်ပါတယ်လို့နော်
จาบุบาเนี่ยไอ้เหล่านี้ศีอานันดาเปลี่ยนผิดไอ้นี่ก็มาเมษวพญาก็ตุยะประสาทกูบอกนะบอกได้สะลงเนี่ยแหละศีอานันดาดุๆเว้ยเนาะวิสีตะแมกาตันติปตันติตะแมกาโหตันติตะแมกาวิสีกริยานินะกริตันติဒီမှာကတော့ကရွန်တိပါအဲပိစုပန်ပိစုပန်နဲ့ရေးတယ်ပိစုပန်နဲ့ကရမူရင်းကကရပဲအန်တီဆလိုက်တော့ကရောတော့ဖြစ်သွားတာပါကရွန်တိဖြစ်သွားတာဒီအန်တီဆက်တာဒါကြတော့ဒီအန်တီမှာပိစုပန်ဆိုလို့ရှိရင်တိအန်တီအီလိုပါလားပြန်တယ်ဒီပိစုပန်ကဒါအ ਨੇ ကင်းတိဆိုရင်အီပါအန်တီဆိုရင်ကုံအီပါသူကအနာကလောက်ရှင်တယ်ဆိုရင်ရှေ့မှာတားထားတဲ့တတိဆိုရင်လက်တန့်ဖြစ်သွားတယ်။ကုံကြားလိမ့်မည်ပေါ့နော်။အာလက်တန့်ကြားလိမ့်မည်အဲ့လိုပါလာပြန်တယ်။အဲတွားလက်တန့်တွားကြားလိမ့်မည်အဲ့လိုမျိုးပါလာပြန်တယ်။လက်တန့်ဒါမှမဟုတ်ကြားလိမ့်မည်လိမ့်မည်ကြားလိမ့်မည်အဲ့လိုပါလာပြန်တယ်။အာဒါလည်းပြန်မယ်ဆိုရင်ဒီမှာအပေါ်မှာတော့ငါဝိဇီတမက်ကတန်ဋိပတန်တိဝိဇီတို့ဒီတဲ့ဝိဇီတိုင်းသားတို့ဒီမင်းတို့ဒီပေါ့တမက်ကညင်ညင်ညွတ်ညွတ်ညင်ညွတ်ကောင်ဒီဟုတ်တော်ဘာဖြစ်ပြီပေါ့ဒါညင်ညင်ညွတ်ညွတ်တန်ဋိပတန်နေစီဝေးကုန်ဒီမှာကျတော့ဝိဇီတမက်ကတန်ဋိပဋိဒ္ဒန်တိဒီမှာလည်းကရိယာနဲ့ရေးတယ်ညင်ညင်ညွတ်ညွတ်စီဝေးကုန်လတ္တတန်ဋိပတ္တအန်ဒီဆက်ရင်တော့တန်ဋိပတန်တိပေါ့တန်တိဆက်တဲ့ခါကျတော့တန်တိပဋိတန်တိနောက်ကတန်တိဆက်ရင်ရှေ့မှာလုံးကြီးတင်ပေါ်လာတန်တိပတန်တိစီဝေးကုန်ဤတန်တိပဋိတန်တိစီဝေးကုန်လတ္တတခါဝုဒ္ဓဟန်တိစီဝဲမှာထကုန်ဤပေါ့နော်ဝုဒ္ဓဟန်တိဆိုရင်ထကုန်ဤစီဝဲမှာထကုန်ဤအဲဒီမှာကျတော့တန်တိဆက်တာမို့တန်တိဆက်လိုက်တဲ့ခါကျတော့လုံးကြီးတင်ပေါ်လာဝုဒ္ဓဟိတန်တိစီဝဲမှာထကုန်လတ္တအကတမကဝိသိကရဏိယာနိဒီမှာကရွန်တိပေါ့ဒီမှာကျတော့နောက်ကတန်တိဆက်တော့ကရိတန်တိပြုကုန်လတ္တဒါတဝက်ကြအောင်နော်ဝိသိတမကဝတန်တိပရိတန်တိတမကဝဥဒိတန်တမကဝိသိကရဏိယာနိကရိတန်တိနောက်မှာကျတော့အပေါ်ကအပိုက်အတိုင်းပဲပေါ့နော်ဝုဒ္ဓိဆိုတာပြီးခဲ့ပါကပြောခဲ့တယ်အခုပြန်ပြောမယ်ပေါ့ဝုဒ္ဓိဆိုတာကိုးပွားခြင်းလို့တည်းပြန်အဲတော့ပထမဝိပတ်နဲ့ရေးထားတာဝုဒ္ဓိသိဆက်ထားတာပေါ့နော်သိရတော့မမြင်ဘူးမာပါတိငင်ခါဆိုတာသူလည်းသူတန်လို့ပဲ passive voice ပဲကံဟောကရိယာသူလည်းကိတ်နာမယ်ပါတိငင်ခါအလိုရှိရည်သူကဝုဒ္ဓိကအဋ္ဌိလိန်ဆိုတာသူလဲဆိုအဋ္ဌိလိန်ပုံစံနဲ့သူကတော့ကင်ညာလို့နေတာပေါ့နော်ပါဠိကင်ခံအလိုရှိရည်ဝုဒ္ဓိတိုးဝါခြင်းကိုကြီးပွားခြင်းကိုပါဠိကင်ကအလိုရှိရည်ဘယ်သူရဲ့တိုးပွားခြင်းလဲလို့မေးစားရှိတော့ရှေ့ကဝိဇိနံဝိဇိနောက်ကနံဆက်လိုက်တော့တို့ဤပေါ့နော်ဝိဇိတို့ဤတိုးပွားခြင်းကိုအလိုရှိရည်အကပရိဟာနိပေါ့နော်အာဆောယောရှင်ကိုပေါ့ဘသူရဆောယောရှင်လဲဆိုရင်အရှင်ဘက်ကပြောရတယ်ဝိဇိနံဒါလေးထည့်ပြရမှာဝိဇိနံဝိဇိတို့ပရိဟာနိဆောယောရှင်ကိုဒီကရိယာပဲပြန်တယ်နောအာပါဋိကင်ခါပေါ့တကယ်တမ်းကြီးရမှာတော့ဒီနေရာမှာဝိဇိနံတစ်လုံးပါမယ်ဝိဇိနံအာပရိဟာနိအာနောပရိယာနိပါဋိကင်္ခာသာပါဋိကင်္ခာကရိယာကတော့အလိုမရှိအလိုရှိရည်ကနောနဲ့ပေါင်းလိုက်တဲ့ခါကျတော့နအတိုင်းပဲဆိုတော့အာနောပါဋိကင်္ခာအလိုမရှိရဘာလို့လဲဆိုရင်ပရိယာနိဆောယောရှင်တို့ကိုဘသူရဲ့ဆောယောရှင်လဲဆိုရင်ဝိဇိနံဒါတော့ပါဋိကင်္ခာလည်းဒီမှာရှေ့မှာပါပြီးသားရှေ့ဝဲကြမှာဝိဇိနံကလည်းရှေ့ဝဲကြမှာပါပြီးသားဆိုတော့ပါဠိကင်္ခာနဲ့ထပ်မရေးတော့မိန်ကရိယာ
วิสีนะปัญชาพุทธะได้สลงในท่านมีหรอโนปริหานิตัวไม่จีไรนะบาลาบยามิสเมวิสีโรอีตัววาจิงกุอโลชิยาวิสีโรอีสโยชิงกุโนอโลมิชิยาโนปาริเกงกันอีวาลิทนายได้การจะเราตัววาจิงกุเบอโลชิเลสโลรากาตัววาบุเบชิเลยก็สโยบุมิชิบาลูพิเอเลสโรทีโลพี่เราเปล่าล่ะยาวะยาวะกี่วันอาจารย์เนี่ยเราดอกกาลาบาลูยาวะกี่วันอาจารย์เนี่ยเราดอกกาลาบาลูแล้วอานันดาสอนอานันดาโยบี้ล่ะอานันดาอานันดายาวะกี่วันสอนอาจารย์เนี่ยเราดอกกาลาบาลูวิสีวิสีโรดิแต่แม่กันนี่ยกคนที่เขาดูอาพี่เวตันนี่ประเดี๋ยวตันนี่สิเวกงละด่าแต่แม่กันนี่ยกคนที่เขาดูอาพี่เวโอ้โหตันนี่สิวเอมาท่ากงละดันแต่แม่กันยิ่งยกงที่เขาดูว่าพี่เววิสิกรณียานิวิสิโรยพิวเวกิซารุกระไรตานิพิวกงละดันเราพิโรมาทีเดียวมาที่ยาวกีวันเนี่ยดูเรศลงในเทียบเองตาวกีวันซะตัวชื่อมายาวกีวันไปเราก็ตาวกีวันซะแสดงศลงในเทียบพิโรบาลานี่ทุ่มยาเราดอกกาลาบาลูนี่เปล่าดาบาลีที่เราเนาะจิมยาเราดอกกาลาบาลูวิสีโรดียี่ยนยนชีวิตเลยลูกกันจ้ากงทุ่มยาเราดอกกาลาบาลูวิสีโรยาวิสีโรวาวิสีตันดีกาสอยมาบอกูตัวเดมาเวดูด้วยถ้าหัวจิมยาเราดอกกาลาบาลูทุ่มยาเราดอกกาลาบาลูจะปาลีกูจีบดอกบาลาเปียโนมีมาลูกยามเอเซโนวิสีตันดีจียี่ยนยนเดียร์มีวิสีตันดีกาวิสีตันดีฮะตัวเดผู้เวชีเลยสอยผู้เวชีผู้อะไรกันนะตัวเด็กสิ่งใหญ่จังเดียกันยิ่งยิ่งสิ่งลูกจ้ายิ่งยิ่งเนี่ยตัวเด็กแม่บ่ไม่ยิ่งยิ่งเขาอยู่แม่ลูกจ้าน่าจะมีตัวหนึ่งน่าจะมีปารีตัวละดูดูไปแต่ว่าเจ้าเจ้าอยากจะมีประมาณไหนหลายเรื่องน่าจะมีว่าสกุลนี้เป็นกี่ตัวเกณฑ์ดีเดียอานันดาตุดันได้ที่ข้ากันแล้วนะอานันดาไม่บรูจ้าผู้เลี้ยงมีนะวิสิอาเป็นญาดันน่าเป็นญาเป็นดีดีนะมาเป็นญาดาสวัสดิ์ลงเลยยังเรื่องอะไรบ้างเป็นญาดาเราทีนี้มาเป็นญาติสาวพ่อเพื่อนอะไรสิอุบลียี่ท่าเลยทั้งพ่อเพื่อนอุบลีแต่ที่มาบ้านรู้ว่าไม่บ้านมันรู้ว่าจะรู้ว่าจะหาโดเรวเลยติดขาบุเรวเป็นญาติลูกโตเลยติดขาบุเป็นญาติลูกโตเลยเราเป็นญาติดิสลองเลยโอ้พี่ทำมาใหญ่แท้จริงเลยคือบริโภคอย่างไรที่พี่กับพี่ทำที่ว่าที่พี่สอนที่พี่กับพี่ทำเอากับโฮเซนสอนผู้โฮเซนพี่ทำโฮเซนพี่ทำตัวจริงเป็นญาติที่ดีงามโหทีนี้มันต้องอะไรแต่เป็นญาติท่าอาดีเคียนอาดีอีมาพูดทีนี้มาใช้นะจ๊ะอังกฤษมาจ๊ะ regulated or made a rule.อาบยาเป็นดีเสียดีเป็นยาดีท่าดีเขียนดีรู้บ้างแล้วเนี่ยดีเขียนท่าปีเราเลยเป็นยาตาเราตรงเขียนเขียนปีเราเลยเป็นยาตาอุบลีเราทำเราเลยเป็นยาตาแต่ที่มาเราปิญญาอัตโต
ဟောပြသိစီအံတော့ပညာတအမျိုးမျိုးပါလာပြန်လို့ရတယ်ဆိုတော့ဒီနေရာမှာပြောရဲသဘောတရားနဲ့ကိုက်အောင်ယူမယ်ဆိုတာဥပ္ပရိလောက်ထားတာကိုပြောတယ်ဆံပညာတပညာပင်တိဆိုရင်ဒါပညာကိုဤလို့ဘာသာပြန်တယ်ဥပ္ပရိပြုတာပြောတယ်နာထဲတဲ့ခါကျတော့နာပညာပင်တိပါဝိစီကကတ္တာဘုတ်ပဲပညာပင်တိကကရိယာဒီမှာအန်တိဝိပဿနာဝိစီဆိုတာတတ်ပါဆိုတဲ့ဝိစီတို့သည်ဝိစီမင်းတို့သည်ပညာတ္တဆိုတာဥပ္ပရေပြုထားတာကိုပြောတာအာထဲလိုက်တဲ့ခါကျတော့မပြုတာအပညာတ္တဥပ္ပရေဥပ္ပရေမပြုအပ်သည်ကိုနာပညာပင်တိဥပ္ပရေမပြုတ်ပုံမှာတော့ဘာသာပြန်တာတော့အပညာတ္တရှင်မင်းတို့ဒီမပညာအပ်တော့အရာကိုရှင်သူတို့ရဲ့ရှင်မင်းနေရှင်ရှင်မင်းတွေကရေးမထားတဲ့အရာကိုတဲ့မပညာတဲ့အရာကိုပညာတ္တဆိုပညာထားတာကိုအပညာတ္တဆိုမပညာအပ်တော့အရာကိုဘယ်သူကမပညာတာလဲဆိုရှင်မင်းတွေရှင်မင်းတွေမပညာအပ်တော့အရာကိုနာပညာပင်တိမပညာကိုနာကနက်ကတဲ့ပဲပညာတန်တဲ့ရှင်မင်းတို့ဒီပညာအပြီးတော့အရာကိုပညာတန်ဆိုတာပညာထားတာကိုပြောတာအားထဲတော့မပညာထားတာပညာတန်ပညာအပြီးတော့အရာကိုသမုတ်စိန်တာဆိုတာဖြတ်ထားကိုပြောတာမလိုက်နိုင်တာကိုပြောတာနာသမုတ်စိန်တိနာသမုတ်စိန်တန်တိမဖြတ်ကိုအဲယထာပညတ်တိရှင်မင်းတို့ဒီပညတ်တိုင်းကုန်သောဝေပောရာနေဝစီတံနေပါနော်ဒါရှင်ရပညတ်တရောဆက်ပါနော်ယောကနေသွေထုတ်ပြအောင်ပညတ်တိဓမ္မရောဆက်သွေထုတ်ပြအောင်ဓမ္မဖြစ်တာပါနော်အဲတော့ပောရာဏပောရာဏိဝိစီပောရာဏိပောရာဏကရှိရေနော်ရောဆက်တွေ့လို့ပြောင်းကံကံပုတ်တွေကယထာပညတ်တိပောရာဏိဝိစီတံမေယထာပညတ်တိရှင်မင်းတို့ဒီပညတ်တိုင်းကုန်သောရှင်မင်းတို့ပညတ်ထားပညတ်ထားတဲ့အတိုင်းရောနော်ပောရာဏိရှင်း၌ဖြစ်ကုန်သောဝိစီတံမေဝိစီတို့၏အကျင့်တို့ကိုအာကံကံအုပ်စုပဲရှင်းတော့ကဝိစီအဲရှင်းပညာရှိတွေပညာထားတဲ့တတ်မှတ်ထားတဲ့ဥပဒေတွေကိုပေါ့သမာဒါယစောင့်တည်၍ဝဋ္တန္တိကျင့်ကုန်ဤဝဋ္တန္တိဒီမှာဝဋ္တန္တိဣတိဣတိဤတော့ရှင်းပြန်လဲရင်မှန်သူတန်ဆိုရယ်ကရိယာသူကမေးတာမင်းကြားဘူးတလားလို့မေးတယ်။မင်းဘလို့ကြားဘူးတလဲ။အဲဝိစီတွေကမပညာထားဘူး။မပညာကြဘူး။ပညာထားတဲ့ဟာကိုမဖြည့်ဆည်းကြဘူး။ရှင်းတော့ကရှင်းပရင်တွေပညာထားတဲ့ဝိစီကျင့်ရမယ့်အကျင့်တွေကိုကျင့်ကြတယ်လို့သင်ကြားဘူးတလား။အဲ့လိုမျိုးမေးတယ်။အနန္တမေးတယ်အနန္တမေးတော့အနန္တပြန်ပြည်တယ်သူတံမေတံဗန္ဒီဗန္ဒီရှင်ဘုရားမေတပြီးတော့ဒီအေတံဤစကားကိုသူတံကြားအပ်ပါပြီတပြီးတော့ဒီတိုင်းကြားပါလေဘယ်လိုကြားတာလဲဆိုရင်ဝိစီဒါကတ္တဘုတ်ပညာပင်တိပညာကုန်ဤပေါ့နော်နားထဲတော့နားပညာပင်တိမပညာကုန်ဘယ်အောင်မပညာတာလဲမပညာထားတဲ့အရာကိုအပညာတံမပညာသောအရာကိုနာပညာပင်ဤမပညာကိုပညာတံပညာပြီးတဲ့အရာကိုနာသမုတ်ဆိုင်တံဒီမဖြတ်ကြကုန်ယထာပညာတိပညာထကုန်တိုင်းသောပောရဏိရှင်း၌ဖြစ်ကုန်သောဝိစီတံမေဝိစီတရားတို့ကိုဝိစီကျင့်ဝတ်တို့ကို
တမရာယသတ္တိဝတ္တန်ဒီချင်းကိုဣတိဤတို့နော်သူကကြားဘူးတယ်လို့ပြောမှာသူတံမေတံပါနေမင်းကြားဘူးလားလို့ပြီးတော့ဤတို့ကြားဘူးပါတယ်ဗောဣတိဤတို့ကြားဘူးပါတယ်အဲ့မှာမြတ်စွာဘုရားပြန်ပြောတယ်နော်အာနန္ဒဆိုခေါ်တာအာနန္ဒတဲ့နော်အဲဒီအောင်ဖယ်ထားလိုက်ဗောယာဝကီဝံဆိုတာအရှင်မြတ်တော်ကလပ်ပတ်လုံးအဲ့လိုဒေဝိယမှာသူ့ကိုဖယ်ထားလိုက်ဝေစီအပညာတံနပညာပိတံတိဒီမှာကျတော့ပညာပင်တိဆိုတာကပိဿုပန်နဲ့ရေးတာဒီမှာကျတော့ပညာပေနောက်ကနငယ်နဲ့တောင်းဘူးစင်တာလည်းမကောင်းရှေ့မှာတာကြီးထိုးလိုက်တယ်ဆိုတော့ပညာပိတံတိလတ္တလို့ဒေဝိယပညာပုံလတ္တနာထေရောနပညာပင်နပညာပိတံဒီမပညာကုံလတပညာတံပညာပြီးတော့အရာကိုဒီမှာသမုတ်စိန်တံဒီပေါ့နော်ပိဿုပန်နဲ့ရေးတယ်ဒီမှာကျတော့အနာကနဲ့ရေးတယ်သမုတ်စိန်ဒိဋ္ဌံဒီတန်တိဆက်တယ်တန်တိဆက်ရင်ရှေ့ကလုံးကြီးတင်ပေါ်လာတော့သမုတ်စိန်ဒိဋ္ဌံဒီဒီမှာကျတော့နောက်ကအန်တိဆက်တာဆိုတော့လုံးကြီးတင်မပေါ်တော့သမုတ်စိန်တံဒီပေါ့နောက်ကတန်တိဆက်တော့လုံးကြီးတင်ပေါ်လာတော့သမုတ်စိန်ဒိဋ္ဌံဒီအဲ့တော့လုံးကြီးတင်ရဲ့တာရဲ့နာငယ်တောင်းဘူးလုံးကြီးတင်ကလက်တန့်လို့တဲ့ပြန်အဲဒီနာငယ်နဲ့တာဝန်ဘူးအာလုံးကြီးတင်ကဂုံဤပေါ့နော်ဒါကြတော့ဂုံလက်တန်ပေါ့နော်ပညာတံပညာအာပညာထသောရာကိုနတ်သမုတ်စိန်တိုင်းတန်ဒီမဖြတ်ဂုံလက်တန်ယထာပညာတိပညာထအတိုင်းဂုံသောပောရဏိရှင်းနေဖြစ်ဂုံသောဝိစီတံမေဝိစီချင်းတို့ကိုတမရာယဆရိဝဋ္ဌိတံဒီကျင့်ဂုံလက်တန်ဒီမှာကြတော့ဝဋ္ဌံတိကျင့်ဂုံဤလိုတဲ့ပြန်တယ်ဝတ္တကချင်းအန္တိယကုံဤဝတ္တန္တိချင်းကုံဤဣတိဤတို့နားလို့သွားဒီမှာလဲဝတ္တိတန္တိချင်းကုံဤအဲဒီမှာမှသူကရှေ့ရဟာလေးဆက်ပြီးလာတော့အကျင့်မြတ်တော်ကလပ်ပတ်လို့ညာဝကီဝင်စအကျင့်မြတ်တော်ကလပ်ပတ်လို့ရှေ့ရဒီအထိဝတ်ကြပါနော်အကျင့်မြတ်တော်အာနန္ဒအကျင့်မြတ်တော်ကလပ်ပတ်လို့ဝိဇ္ဇီလေးဟာမပညာသေးတာကိုမပညာကုံလတ္တပညာပြီးတာကိုမဖြတ်ကုံလတ္တပညာထားတိုင်းတော့ရှေ့ကဝိဇ္ဇီတရားတွေကိုဟမ်အာဆောက်တည်ပြီးတော့ကျင့်သုံးကုန်လက်တပြီးတော့မှနောက်ဝကြအတွက်တန်ဝကီဝင်စဆိုတဲ့စလုံးတစ်ခေတ်ပြန်ပုံများတော့ကလပ်ပတ်လို့ဒီမှာကရမနေပေါ့ဇန်ဝကီဝင်စအချင်းများတော့ကလပ်ပတ်လို့ရပ်လက်ကိုဖြောက်ပြီးတော့တာအောင်ဘူးထားလိုက်ရင်တန်ဝကီဝင်စပုံများတော့ကလပ်ပတ်လို့ပါဠိမှာရှေ့ရအချင်းသူသည်ဆိုတော့နောက်ကထိုးသူသည်ဆိုပြီးတော့ကတ်လိုက်တာရှေ့ရအချင်းခါ၌မြတ်စွာဘုရားသည်ဇေတွန်ကျောင်းနဲ့သတင်းသုံးဤထိုခါ၌အဲ့လိုမျိုးကတ်လိုက်တာဒါကပါဠိရေးထုံးတိုင်းဘာသာပြန်လို့အကျင့်ခါ၌မြတ်စွာဘုရားသည်ဇေတွန်ကျောင်းမှာသတင်းသုံးဤထိုခါ၌ဆိုတာဘာပြောတာလဲဆိုရင်မြတ်စွာဘုရားဇေတွန်ကျောင်းမှာသတင်းသုံးသည့်အခါနော်ဗမာလိုဘာသာပြန်အဲ့လိုပဲပြန်တာအကျင့်ခါ၌ထိုခါ၌ဖြုတ်လိုက်သည့်အခါလိုပဲပြန်လိုက်အဲ့ဒီတိုင်းပဲဒီမှာအကျင့်မြတ်တော်ကလပ်ပါလုံးဝိဇ္ဇီတွေကဥပရေကိုမထည့်တာလေးမထည့်အရင်တော့ကမရှိတာတွေကိုမထည့်ဘူးရှိထားတာတွေကိုလေးစားတယ်လိုက်နာတယ်အဲလိုမျိုးလေးစားလိုက်နာနေသမျှပေါ့နော်အရှင်မြတ်တော်ကလပ်ပါတော့လေးစားလိုက်နိုင်ထိုမြတ်တော်ကလပ်ပါလို့ဝိဇ္ဇီတို့ဟာကြီးပွားဖို့ပဲရှိတယ်ဝိဇ္ဇီနာဝိဇ္ဇီတို့ဤဝိဓိယေဝကြီးပွားခြင်းကိုသာပါဠိကင်္ဂါလိုရှိရဲ့ဝိဇ္ဇီနာဝိဇ္ဇီတို့ဤပရိယာဏိဆောက်ရခြင်းတို့ကိုနောပါဠိကင်္ဂါအလိုမရှိရဲ့ငโกကရှိခဲ့တဲ့ဥပရေတွေကိုလေးစားလိုက်နာအကျင့်များတော့ကလပ်ပါလုံးဥပဒေတွေကိုလေးစားလိုက်နိုင်တယ်။ထူများတော့ကလပ်ပါလုံးကြီးပွားမယ်လို့ပြောတာ။အဲ့ဒါကိုဘာသာပြန်တော့တိုင်းပြည်မှာရှိနေတဲ့ဥပဒေတွေကိုလေးစားလိုက်နိုင်တဲ့မြတ်ကလပ်ပါလုံးလေးစားလိုက်နိုင်တဲ့ဖြင့်သူတို့ကကြီးပွားမယ်လို့ပြောတာ။မဆုတ်ရုပ်ဘူးတဲ့အဲ့တပိုက်ကိုနော်ပိုင်မယ်နေနေဘာသာပြန်တအောင်လုပ်ထားရပါအဲ့ဒါဆိုခုနှစ်ပိုက်ရှိမယ်ထင်တယ်နော်ခုနှစ်မျိုးပြောမှာအခုသုံးမျိုးပြီးပါပြီနော်ဒါဒီနေ့သင်တာနှစ်မျိုးအဲ့ဘာဖတ်ကြည့်အောင်လိုက်ဆိုကိဉ္တိတေအာနန္ဒတုတံကိဉ္တိတေအာနန္ဒတုတံဝိဇီတမက္ကသန္တိပတန္တိဝိဇီတမက္ကသန္တိပတန္တိသမဂဝုဒ္ဓဟန္တိသမဂဝုဒ္ဓဟန္တိသမဂဝိသိကရဏီယာနိကရွန်တိတိသမဂဝုသိ
กรณียานิกรณีตีตุดามีบันดีตุดามีดามบันดีตุดามีดามบันดีเวสีตมะกาตันติปตันตีวุสีตมะกาตันติปตันตีตมะกาวุฒหันตีตมะกาวุฒหันตีตมะกาเวสีกระเวสีกรณียานิกรณีตีตมะกาวุสีกรณียานิกรณีตีจาวากีเวนสาอานันดาจาวากีเวนสาอานันดาวิสีตมะกาตานิปฏิตันติวิสีตมะกาตันติปฏิตันติตมะกาวุฒหิตันติตมะกาวุฒหิตันติตมะกาวิสีกรณียานิกริตันติตมะกาวิสีกรณียานิปฏิตันติโพธิเยวะอานันดาโพธิเยวะอานันดาวิสีนาปาติกิงคาวิสีนาปาติกิงคาโนปริหานีโนปริหานีเกณฑิเตอานันดาตุตังเกณฑิเตอานันดาตุตังวิสีอปิญญาตานะปิญญาเปนติวิสีอปิญญาตานะปิญญาปันติปัญญาทานะตมุสิณฑันติปัญญาทานะตมุสิณฑันติยถาปัญญาติยถาปัญญาติปุราณีวิสิธัมเมปุราณีวิสิธัมเมตมาทายะวุฑฑันติติตมาทายะวุฑฑันติติตุตังเมตังปันติตุตังเมตังปันติวิสีอปิญญาทานะปิญญาเปนติวิสีอปิญญาทานะปิญญาเปนติปัญญาทานะตมุสิณฑันติปัญญาทานะตมุสิณฑันติยถาปัญญาติปุราณีวิสีธัมเมตมาทายะวุฑฑันติติยถาปัญญาติปุราณีวิสีธัมเมตมาทายะวุฑฑันติยาวากีเวนสาอานันดายาวากีเวนสาอานันดาวิสีอปิญญาทานะปิญญาปิตันติวิสีอปิญญาทานะอปิปิตันติปิญญาทานะตมุสิณฑิตันติปิญญาทานะตมุสิณฑิตันติยถาปัญญาติปุราณีวิสีธัมเมตมาทายะวุฑฑตันติยถาปัญญาติปุราณีวิสีธัมเมตมาทายะวุฑฑตันติโพธิเยวะอานันดาวุฑฑิเยวะอานันดาวิสีนาปาฏิกิงคาวิสีนาปาฏิกิงคาโนปริหานีโนปริหานีตะกาเสียเกณฑิเตอานันดาเกณฑิเตอานันดาตุตังวุสีตมะกาตันติปตันติตมะกาวุฑฑหันติตมะกาวุสีกรณียามิกรณติติตุตังเมตังบันติวุสีตมะกาตันติปตันติตมะกาวุฑฑหันติตมะกาวุสีกรณียานิกรณติติยาวากีเวนสาอนันดาวิสีตมะกาตันติปตันตันติปฏิตันติตมะกาวุฑฑหิตตันติตมะกาวุสีกรณียานิกริตตันติวุฑฒิเยวะอนันดาวุสีนาปริกิงคาโนปริหานิเกติตินอตไปนอตไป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 ยถาปัญญาติปุราณีวิสีธัมเมตมาทายะวุฑฑันติติ
ตุตัมมิบันติวสิอปิญญัตตังนะปิญญิปิญญะปินปินติปิญญะปินตินะปิญญัตตังนะตมุสิงตันติยัตถาปิญญัตติปอรานิวสิธัมมิตมาทายวัตตันติติยาวากีวินสะอนันดะวสิอปิญญัตตังนะปิญญะปินติติปิญญะปิปิญญะปิญญะปิตันติปิญญะปิตันติปิญญะปิตันติปิญญะตังนะตมุสิงเดไดตันติยัตถาปิญญัตติปารานิวสิธัมมิตมาทายะวุฏฐิตันติวุฏฐิเยวะอนันตวสีนาปฏิกิงคานโนปริหานิดีแล้วยุ่งไหนก็มาว่าพะโล่ยาวได้ยัง